ହିନମ୍ବ କାଲିକା ଗୋ, ଏ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ଦେଖ ମା, ମୁଁ ସବୁବେଲେ ମୁଇଁ ତୋର ଆଖିରେ ବାଟ ଚାଲୁଛେଁ। ମାର୍ କେନ୍ ନେ ଶୁନୁଛନ୍, ଭରି ହେଇଗଲେନ କାଁ? ହେନ୍ତା କେଁ? ମାମୁଁ ଗୋ, ହିନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଛିନି କରି ମତେ ରଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ମାମୁଁ ଗୋ, ଏ ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମାଲୋ ନିନ୍ଦା ହୋଇବ ପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମାଲୋ ନିନ୍ଦା ହୋଇବ ପାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ମାମୁଁ, ଇ ମା ଯଦି ଶୁନି ଶୁନା ପାଇଲେ ବଏଲେ, ଶୁନଲେ ତ ଶୁନଲେ, ଆର୍ ଯଦି ଶୁନି ପାଇଲେ ବଏଲେ, ମାକେ କାଁ ବୋଲି ମୋର୍ ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛୁ? ଯେ ମୁଇଁ କାଁ ବୋଲି ଦୁଃଖ ସୁଖ ଜଣାମି ଜାନିଛ? ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଏ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଲେ ଡାକ ନ ଶୁଣିଲେ, ଉଗ୍ରସେନ ବଲେ ଡାକ ନ ଶୁଣିଲେ, ନିଚେ ହୋଇଲି ନିରେଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ସକାଲ ପା ଡାକଲେ ବି ନାଇଁ ଶୁନନ କାଁ ସେ? ଇ ମାର ମୁହଁ କାନ୍ ଦେଖ ତ କେଡ଼େ କରି ଧୁନ୍ଦରେଇ କରି ବଇଛେ ଯେ। ଯେ ମାମୁଁ ଗୋ, ଦେଖୁଛୁ ମୋର ଛୁଆ ପିଲାର ଘର, ମୁଇଁ ଯାଉଛେଁ ନ। ନି ତ ଶୁନଲେ ଆର୍ କାଁ ଦୁଖମା। ଏ ବା ଯାଉଛେ ମାନେ ତ ଶୁନଲେ କାଁ ଦୁଖମା। ଉଠ, ଉଠ, ଇଏ ମା ଗୋ। କାଁ ବୋଲୁଛୁ? କେନ୍ତା ଗୋ ପଲେଇ ଯାଏସ ତୁମେ? ଆର୍ କାଁ କରମି ପିଲା, ଦୁଖ ମନା ଲାଗଲା ଗୋ। କେନ୍ତା କାଁ? ମୁଇଁ ଯେ କେତେ ଆଶା କରୁଥିଲି ଗୋ ମାମୁଁ। ହାୟ, ହାୟ, ଯିବାଟା ଯିବ ସତ୍ କଥା। କାସେ ହେଲେ? ଯେ ତମର ସେଟା? ସେଟା ବଏଲେ? ସେଟା ବଏଲେ ନାଇଁ ବୁଝବାର୍? ହଁ, ହଁ। ତମେ ନାଁ ଗାଁ ଟିକେ କହ ବୋଲଛେ। ଇ ମା, ମୁଇଁ କାଇଁ ଯାଏସି ରେ ମା? ମରିଦେଲ ମା ଗୋ ଭାଇ ଗୋ, ଦେଖୁଛୁ ରେ ଆଉ ତୋର ଭେନେଇ କି କେନ୍ତା ହଉଛି ଯେ। ନାଇଁ ଜାନି। ଦେଖିଛୁ ଯେ ନା ଗୋ, ଏତେ ଗୁଚର ଉଚର କରୁଛୁ ଯେ ଇନର କାଣା ହଉ ତୁଇ? ଦେ ଗୋ, ମୁଇଁ କାଣା ଜାନମି? ଇ ମନ୍ଦିରର ପୂଜାରୀ ଅଛୁ? ଆରେ ଖଲିଆ ମୁଡ଼ାର କେନ୍ତି ବେଲ ବୁଡ଼ାକେ ଖପଲୋ, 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 ଖପଲୋ ଡୁଢା ଛେଦଉଥିଲୁ। ତମେ କେନ୍ତା କରି ଦେଖିଲ ଯେ? କହୁଥନ୍ ତ ହେ ଗାଁଥି। ହେନ୍ତା କାଁ? ଯେ କାଁ କରିଥିଲୁ? ନା ଗୋ, ମୁଇଁ ଟିକେ ଅଁସା ପେଟିଆଟା କିନି। ମା ଗୋ, ତୁଇ ଆଇଁଷା ପେଟିଆ ପୂଜାରୀ। ହାୟ, ହାୟ। ହେତି ଲାଗି ଭକ୍ କରଛେ ପାଖେ ଠିଆ ହେଇନି ହେବାର। ଯେ ମାମୁଁ ଗୋ, ଯେ ପାଞ୍ଚ କାଁ ରୁକି ଦେବ? ସତେ ରୁକି ଦେବ? ଆଗା ଶୁନ୍ କହୁଛେଁ, ଶୁନ୍ ଗେ ମାମୁଁ, ହିନେଟା ମର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଇ କାଲମୁହାଁ ସବୁ ଜାନଛେ କେ ନନା ନବରଙ୍ଗ କରଛେ, ଏଟା ତୁଇ ଜାନିଛୁ? ମାମୁଁ ଗୋ, ଆଗା ଶୁନ୍ କହୁଛେଁ, ଶୁନ୍ ଗେ ମାମୁଁ, ହିନେଟା ମର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ତୋର ଦିହେଁ ଦୟା ଧରମ ବଏଲେ ଟିକେ, କିଏ ରେ ବର ବାଲା? ପଲାଲାନ। ମାମୁଁ ଗୋ, ସତେ ପାଞ୍ଚ କାଁ ରୁକି ଦେବ ତ, ଏ? ହେନ୍ତା ନାଇଁ ମାମୁଁ ଗୋ, ଏ। ଆଗା ଶୁନ୍ କହୁଛେଁ, ଶୁନ୍ ଗେ ମାମୁଁ ନାଟା ମର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଆର୍ ଶୁନ୍ କହୁଛେଁ, ଶୁନ୍ ଗେ ମାମୁଁ ନାଟା ମର। ଜାନି ଜାନି ପଚାରୁଛ ଥରକେ ଥର। ଏ ତତେ କେତେ ବୁଝାମି, ତତେ କେତେ କହେମି, ତତେ କେତେ ବୁଝାମି, ତତେ କେତେ କହେମି, ତୋର କଥା ଶୁନି ଲାଗୁଛେ ଡର। ମରାରେ ବାଘ ଧରା। ଏତେ ଏତେ ଲୁକ ମରନ୍ ହଉଛେ, ଇ କାଲମୁହାଁକେ ଯେତେ ମରନ୍ ନାଇଁ ହଉଛେ। ମତେ କାଁ ହେଲା ଯେ? ତୁଇ ମରି ଯାଇତୁ ବେଲେ ଇ ଭିତରେ ହାସୁକେ ରହେତେ। ମାମୁଁ ଗୋ, ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଇଁ ଛାଡ଼ ଘର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁଁ ଗୋ ମୋର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଗର ବର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ବର। କହୁଥା, ମରୁଥା। ହଏ ଗୋ, ହଏ ଗୋ, ହଏ ଗୋ। ଆଇଁ, ଆଇଁ, ଆଇଁ। ଗୋ, ଗୋ, ଏ, ଏ। ମଲା ରେ, ମଲା ରେ, ଦେଖୁଛୁ ତ। ଇଏ ମା, ଇଏ ମା। ମଲା ରେ, ମଲା ରେ। ଆରେ ଆଗୋ ଦୂତୀ। ତମେ ଭଲ ପାଉଥିଲ, ଭୁଲି ଗଲ କାଁ କରି ଗୋ? କାହାକେ? ଏ ରେ ହରି ଦାଦାକେ। ତତେ କେନ୍ତା କେନ୍ତା ଲାଗ୍ସି କି ନି ରେ, କାର ମୁହାଁ ଥୋତୋ କେ ଦେଖ ତ ନାଇଁ ହେଲା କଥା। ପେଟର। ବୁଲି ଗଲେ ଆମର ଘର, ଖାଇବ ରସ ଡୁମେର। ବୁଲି ଗଲେ ଆମର ଘର, ଖୁଆମୁ ରସ ଡୁମେର। କେତେ ସହର ବର। ତୁଇ ଖାନା ପିନା କରୁଛୁ କି ନି, ଡାଙ୍ଗ ହେଇଯାଉଛୁ ଯେ। ଖିର୍ ଟିକେ ଟିକେ ହେଲେ ପିଇବୁ ବାସି ତିଆସି କରି। ଆହା। ହଁ। ହେନ୍ତା ନାଇଁ ମାମୁଁ ଗୋ, ଇ ଛାତି ଧକ୍ ଧକ୍ କରୁଛେ ଗୋ, ନାଇଁ ଛାଡ଼ ଘର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ବର। ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଗର ବର। କେନ୍ତା ହଉଥିସି ଦେଖ ତ ମା ପ୍ରଥ ତ। ନାତି ନାତେନ୍ ଦେଖଲା ନର ମରି ଯାଉଛେ ଉତ୍ପାତେ। ଯେ ମାମୁଁ, ମୋର ନାକେ ହେଲା କି ନାଇଁ? ତୁଇ ଅଣଗଥ ତ ପଛେ, ଆର୍ ଖୁତେଇ ହେସୁ ଗଛେ ଗାଁ ବସି। ମାଗୋ, ମଲାରେ ଗଛ ଦେଖିଲେ ତୁଇ ହେନ୍ତା ହେସୁ। ଯେ ମାମୁଁ ଗୋ, ଯେ ମୋର ନାଗା ନାଇଁ ହେଲା। ଇନ ନାଗା କହିଲେ ଯେ, ମା ଗୋ, ତୁଇ କେନ୍ତା ସେ ହେତ୍କି ବେଲୁ ମୋର ନା କହ, ନା କହ ବଏଲୁ, ନା କହିଦେଲି ଯେ। ଚାର୍ ଆଙ୍ଗଲିଆଟା ବୋଲେ କାଣା? ଆର୍ କେନ୍ଟା ସେ ଚଲୁଛେ? ମୁଇଁ ନାଇଁ ଜାନବାର୍। ହେଟା ପରେ ଗୋ ମାମୁଁ, ମୁଇଁ ତ ବାହାରେ ରହିନି ଆର୍ କେତେବେଲେ କରି ପାରଲି? ବଏଲେ ଆଧାର ଲିଙ୍କ କରିଦେବ ନା କାଁ କହିଲେ? ସତେ କରିଦେବ ତ, ଏ? ତୋର ବୁଆ ଥୁତନା କେନ୍ଦ୍ର, ଏତେ ତେ ଲୋକ୍ ବାକ୍ ସମସ୍ତେ ଚିହ୍ନିଛନ୍, ଜାନିଛନ୍। ଆର୍ ଇ କାଲ ମୁହାଁ ନାଇଁ ଚିହ୍ନୁଛେ, ଦେଖ ଗୋ ନନା। ହେନ୍ତା ନାଇଁ ମାମୁଁ ଗୋ, ଏ, ଆଗ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଦୁଇଟାର ମା ବଏଲି। ତୁମେ କେବରୁ କେବରୁ ଦୁଇଟା ହେଲୁନ? କାଲ ମୁହାଁ ଥ ତ। ଆର୍ ମୁଇଁ କେନ୍ତା କରି ନାଇଁ ସୁର୍ ପାଇବା? ତୁଇ କାଣା କେ ଜାନତୁ ରେ କାଲ ମୁହାଁ? ଘରର ଲୋକ୍ ହେକରେ ନାଇଁ ସୁର୍ ପାଇବା। ଇ ପର ସୁର୍ ପାଇବା ଦେଖୁଛୁ। ମା ପର ଦେଖ ତ। ହଏ, ଦେଖ ତ କେତେ ଗୁଚର ଉଚର କରୁଛି। ମେନ୍ତା ନାଇଁ ମାମୁଁ ଗୋ, ଏ, ସତେ ପାଞ୍ଚ ଗାଁ ରୁକି ଦେବ ତ। ଆଗ କିଏ ନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ମଲା ରେ, ମଲା, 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 କାମ ଦେ ତ ଠେଙ୍ଗା ହାତେ, ଦେ କୁଟମି ଦେ। କାଲ ମୁହାଁ ଥ ତ, ନା କହ ବଲସି ଆର୍ ଏଣ୍ଟି ବାହାର କରିଦେସି। ଏ, ମୁଇଁ ହେନ୍ତାଟା ଉତ୍ପାତ ହେଲେ। ଦେଖୁଛି ରେ, ଆଉ ତୋର ଭେନେଇକେ ଦେଖ, ଆର୍ ମତେ ଦେଖ। ହେତେବେଲେ ଯା ଦାନ୍ତ ମୁଡ୍ ଚାବିକିରି ଥିସି, ଆର୍ ମୋର୍ ଠାନ୍କେ ଆଇଲେ କାଁ ହେଲା ଯେ ହାଫସି, କେଚଡ଼େ ହେଇ ମରସି ଗୋ। ମୁଇଁ ବେଲେ ତୋର ଆଖିର୍ କୁଟା ଗାଁ ବସି। ପେଟର୍ କାଣା? ପେଟର୍ କାଣା? ମୋର୍ ପେଟର୍ ପୁଟା। କାଲ ମୁହାଁ ପେଟର୍ ପୁଟା ମତେ କରିଛେ। ହେନ୍ତା ନେ ମାମୁଁ ଗୋ, ଆଗୋ ଷୋଡ଼ଶ ଧୀରେ ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ମଲା ରେ। ଏଇ କାଁ ହେଲା ଯେ ହେନ୍ତା ହେସୁ ଗୋ ତୁଇ କହ ତ? ହେ ପ୍ରଭୁ ଭଗବାନ। ହେ ପ୍ରଭୁ। ସବୁବେଲେ ମୋର୍ ଉପରକେ ତାର୍ ନଜର ରହେଲା। ମାମୁଁ ଗୋ, କେଟରେଇ ଯାଉଛୁ। ଆଗୋ ଶୁଣ ସଧୀରେ ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଆର୍ ଶୁଣ ସଧୀରେ। ରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ମାମୁଁ, ସତ୍ୟ ଗଲା, ତ୍ରେତୟା ଗଲା, ତାର୍ ପରେ କେନ୍ ଯୁଗ ହେବା? ଇ ଦ୍ୱାପର ଯୁଗ ହେବା। ମାମୁଁ ଗୋ, ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ମାମୁଁ ଗୋ, ଆଗ ଉଗ୍ରସେନ ମୂର୍ଖ ଅଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଏ ଉଗ୍ରସେନ ମୂର୍ଖ ଅଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଆର୍ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଏ ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ମାମୁଁ, ଏ ମା ଗୋ। କର ମୁହାଁ କେଡ଼େ ଘାଚିଲାସି। ହେଲା ଯେ? ଏଗୁଡ଼ାକେ ଢୁକ୍। ଯେ ମତେ କେନ୍ତା ମୋର ନାଁ ଗାଁ ପଚରାଲୋ? ହଁ, ହଁ। ତମକୁ ବି କଥାଟେ ପଚରାମି ବୋଲଛେ ମାମୁଁ ଗେ। ମତେ ଫେର୍ କାଣା ପଚରାମି ବୋଲଛୁ? ନା ଗୋ, ଡରୁଛୁ? ମତେ ପୁରା ଡର ଲାଗ୍ସି। ଏରା ପିଲା ହିଁ କେନ୍ତା ଡରି ମରୁଛେ ଦେଖ ଗୋ, ଗାଁ ମା ଲୁକେ ଦେଖ, ତୁମେ ଦେଖ। ଆଗୋ। ଆଁ? ଜୁହାର ଗୋ ମା, ତମର ତୁନ୍ ଶାଗ୍ କେ ଭଲ୍ ଲାଗ୍ସି। ବୋଲେ ତା ତଲେ ତା ଅଧ ରାତରେ ଭସ୍ମ ହେଇଯା, ପୁତ୍ରବତୀ ତା ଖାର୍ ବି ତାର ଉଡ଼ତା। ତୁନ୍ ଶାଗ୍ ବାରେ ଖାଇବା ଲାଗି ମରି ଯାଉଛେ। ଯେ ହେନ୍ତା ନେଇ ଯେ ମାମୁଁ, ହେ ଦେଖ ତ। କାଲ ମୁଆଁ, ମୁଇଁ କାଣା କହୁଛେଁ, ବିପଦ ପଡଲା ବେଲକେ ତୁନ୍ ଶାଗ୍ ମାଗୁଛେ, ମୁଇଁ ତ ରନ୍ଧା ବଢା 3 ଦିନ ହେଲାନ କରବା ନାଇଁ, ଭଟେ ଡାଁଡ଼େ ଚଲି ଯାଉଛେ ନା ଗୋ ଦଦା। 3 ଦିନ ହେଲାନ। କେନ୍ତା ସେ କାଲି ତାକୁ ଦେଲ ଯେ ଖାଇଦେଲେ ତିନ୍ ପାର୍ କରି? କେନ୍ତା ହେଟା ସେ ଭୁଜିର୍ ତୁନ୍ ଟିକେ ଦେଇଛୁ। ଓହୋ, ହେନ୍ତା। ଯେ ମାମୁଁ ଗୋ, ହେ ଦେଖ ତ, ମତେ ଏତ୍କି ନିଶା ରାତି କିଏ ଗୁଟେ ଯେ ଦୂତି ଦୂତି, ଦୂତି ଦୂତି ବୋଲି ଡାକ ଦେଉଛେ। ଓ ହେଟା ଗଲା ନାଇଁ ସୁର୍ ପାବାର୍ କେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ମୋର୍ ଛାତି ଲଜ ଲଜ, ଲଜ ଲଜ ଥରି ଯାଉ। ମଲା ରେ ମଲା, କାର ମୁହାଁ ଥ ତ। ହେଟା ଧୂପ୍ ଟିକେ ଦେଇ ଦଉଥିଲି। ଇଏ ମା, ଥୁକ୍ ଦେଲେ ଡର ଛାଡ଼ସି। କେନ୍ତା କେନ୍ତା କରି ଆମର ମଶାନ ମୁହାଁ ଅଏନ୍ ଅଏନ୍ ଉଷ କଷା ମାନେ ଜାନିଛେ ଗୋ। ଯେ ମାମୁ, ଜାନିଛୁ ବେଲେ କହିଦେ, ଅଏନ୍ ଜିନିଷଟି ଦେମି। କାଣା ପାଇମି, କାଣା ଦେମି, ମୁଇଁ ତ ସକାଲ ପାଇଲେ ଥିର୍ ଟିକେ ଉହ୍ଲାଲେ ହେଇ ଚଲୁଛେଁ। ଯେନ୍ ଆଜ୍ଞା ମାନେ ଡାକିଛନ୍, ଜୁହାର ମୁଡ଼ିଆ କରମି, ଲାଞ୍ଚ ଖୁଚ ଦେମି, 5-6 ହଜାର ପଛେ, ଆର୍ ପାଉ ଦୁଇଟା ମଗେଇ ଦେମି ସକାଲୁ। ମୁଇଁ କାଁ ବୋଲୁଥିଲି ଜାନଛୁ? ଢେକଲି ଦେଇ ଦୁଆର ଛେତକା ହେଇ ପଡିଥିତୁ ଆମର ହେ ଗାଡ଼ି ଥି, ନୂଆ ଗାଡ଼ି ଥି ହାତେ। ଇ ମା, ତୁଇ ବିୟର ପିଉଛୁ? ହେନ୍ତା ନାଇଁ ମାମୁ ଗୋ। ତୁଇ ଜାନି ଜାନି କରି ବି ନାଇଁ ଜାନି ବସୁ ଗୋ। ଗୋପପୁରର ବାବୁ ଗୋ। ଇ ଗୋପପୁରର ବାବୁ? ସେ ବଂଶୀଧାରୀ? ସେ ବଇଁଶୀ ଯେନ୍ ଫୁର୍ ଫୁର୍, ଫୁର୍ ଫୁର୍, ଫୁର୍ ଫୁର୍ ଯେନ୍ ଫୁକୁଥିସି। ମାମୁ ଗୋ, ଏ ହିମ୍ମତ କଲା କାନୁ ଡାକୁଛନ୍ କେଁ? ଏ ମତେ ନୀଲମଣି ଡାକୁଛନ୍ କେଁ? ମାମୁ, ଆ ଦେଖ, ହେ ଏରିଆକେ ଦେଖ, ଘର ଲୁକେ ଡଁଡ଼ ଦେଖି ଯାଇଛନ୍ ରେ ବୋଲୁଥିବେ। ଲାଙ୍ଗ ଲାଙ୍ଗ ହେଇ ପଡ଼ିଛନ୍। ହେଲେ କାଁ ଡଁଡ଼ ଦେଖିଲୁ ବେଲେ ଟାର୍ଗେଟ ଡଁଡ଼ ଦେଖିନୁ ବୋଲବେ। ହେଲେ ତୁଇ କାଁ ଜାନଛୁ? ଠିକା ଆନିଛନ୍ ହେ ଏରିଆ ଲୁକେ ଝୁମରାରେ ଜାନଛୁ? ମାମୁ ଗୋ, ହେ ମତେ କଲା କାନୁ ଡାକୁଛନ୍ କେଁ? ଏ ମତେ ନୀଲମଣି ଡାକୁଛନ୍ କେଁ? ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ। ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ନାଇଁ ବାରି ପାରୁଛେଁ। ହେନ୍ତା ନାଇଁ ମାମୁ ଗୋ, ଇ ମତେ କଲା କାନୁ ଡାକୁଛନ୍ କେଁ? ହେ ମତେ ନୀଲମଣି ଡାକୁଛନ୍ କେଁ? ହେ ମତେ ବେନୁପାନି ଡାକୁଛନ୍ କେଁ? ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ, ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଆ ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି। ମାମୁ ଗେ, ଏ ଜିମି ଜିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲକେ ମୋର୍ ଡର, ହେ ଗେ ମାମୁ, ରାତ ବିକାଲକେ ମୋର୍ ଡର। ହେ ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର, ହେ ଗେ ମାମୁ, କଲା କାନୁ ରଙ୍ଗା ଧର। ହେ ଜିମି ଜିମି ବଲି ମୋର୍ ମନଟା କହୁଛେ ଯେ ରାତ ବିକାଲକେ ମୋର୍ ଡର, ହେ ଗେ ମାମୁ, ରାତ ବିକାଲକେ ମୋର୍ ଡର। ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର, ହେ ଗେ ମାମୁ, କଲା କାନୁ ରଙ୍ଗା ଧର। ଏ କଥା ସୁନା ହେମି ଆଜି ଜାନି ଜାନି, ହେ ଗୋ କଥା ସୁନା ହେମି ଇଟା ଜାନି ଜାନି ଏ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଇ ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମାମୁ ଗେ, ଅଲଗା କିଏ କିଏ ହେଇଥିଲେ, ପିଲା ନାଇଁ କିରି ଅଲଗା କିଏ ହେଇଥିଲେ କେନ୍ତା କରମି? କେନ୍ତା କରବ? ହେଲେ କାଁ କରମି ଜାନିଛୁ? ହେ ମାମୁ ଗେ, ଇ କୃଷ୍ଣ ନାମ ମାମୁ ଏ ଟୁଳେ ଧରିଥିଲେ ମୋର୍ କାହାକେ ନାଇଁ ନ ଡର। ହେ ଗେ ମାମୁ, କାହାକେ ନାଇଁ ନ ଡର। ହେ ତାକର୍ ଲାଗି ସିନେ ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗେ ମାମୁ, ହେଇଛେ ଜନମ। ଜନମ ମୋର। ଶ୍ରୀ କୃଷ୍ଣ ନାମ ମାମୁଁ ଟୁଣା ଧରିଥିଲେ ମୋର କାହାକେ ନାଇଁ ନ ଡର। ହଇ ଗୋ ମାମୁଁ, କାହାକେ ନାଇଁ ନ ଡର। ତାଙ୍କ ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗୋ ମାମୁଁ, ହେଇଛେ ଜନମ ମୋର। ଏ କଥା ଶୁନେ ହେମି ଆଜି ଜାନି ଜାନି, ହେ ଗୋ କଥା ଶୁନେ ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି, ଆ ନାଇଁ ପାରୁଛେଁ ଗୋ ଜାନି, ନାଇଁ ପାରୁଛେଁ ଗୋ ଜାନି। ମାମୁଁ, ଇଠାନେ ମୋର୍ ଆର୍ କିଏ ଚିହ୍ନାର୍ କି ଜନାର୍ କିଏ ଅଛେ ଯେ ଡାକିଦେବା? କିଏ ନାଇଁ ନ ରେ ମା। ଆଇନା ତୁଇ ଆର୍ ମୁଇଁ ନନି କାଁ? ହେ ଗୋପପୁରର୍ ଛୁଆ ବାବୁ, ଆର୍ ବୁନ୍ଦେ ବାବୁ, ହେ ଥୁପେ ବାବୁ ଇଥିବେ କାଁ ବୋଲିଛେ ମାମୁଁ ଗେ। ଚାଲ ତ ବାବୁ ନିକେ ଘା ଯିମା। ଆର୍ ଯଦି ନାଇଁ ଡାକି ବୋଲବେ, ଆମର୍ ହେ ବାରସୁନେ ଘା ଛାଡ଼ି ଦେବୁ। ଛାଡ଼ି ଦେବ ତ? ତତେ ମତେ ଲାଗ୍ସି ଜାନସୁ। ମାମୁଁ ଗୋ। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି।